ພີ່ນ້ອງຄັບ, ພໍເຮົາໃຫຍ່ຂຶ້ນ, ເຮົາເຕີບໂຕຂຶ້ນ, ເຮົາຊິຮູ້ສຶກວ່າເຮົາຢາກມີສາມສິ່ງນີ້: ຄວາມສະຫງົບ, ຄວາມສະບາຍ, ຄວາມທຳມະດາ. ເຮົາເຄີຍໃຊ້ຊີວິດຜ່ານຜູ້ຄົນມາກມາຍ, ຜ່ານປະສົບການມາກມາຍ, ຫຼາຍຫຼາກຊີວິດ, ເຈີບັນຫາອຸປະສັກນານານາປະການ. ສຸດທ້າຍແລ້ວເຮົາຢາກໃຊ້ຊີວິດບ້ານໆ ຢູ່ໃນຖິ່ນຖານທີ່ເຮົາຜູກພັນ. ເຮົາຢາກຫວນຄືນກັບມາໃຊ້ວິຖີຊີວິດຕາມຄວາມຊົງຈຳທີ່ເຮົາເຄີຍມີ. ເຮົາຢາກກິນກັບເຂົ້າອີ່ພໍ່ອີ່ແມ່, ກັບເຂົ້າທີ່ມັນບ້ານໆ ບໍ່ຫຼູຫຼາ. ບ້ານເຮົາມັນບໍ່ໄດ້ຫຼູຫຼາ, ມັນບໍ່ໄດ້ສະດວກສະບາຍ. ແຕ່ເປັນຫຍັງຄົນຄືຢາກກັບມາບ້ານ? ຄືຢາກກັບມາກິນກັບເຂົ້າຢູ່ບ້ານ? ຄືບໍ່ຢາກກິນກັບເຂົ້າຫຼູໆຢູ່ຕາມພັດຕາຄານ? ກໍເພາະວ່າຄວາມຜູກພັນ, ຄວາມຊົງຈຳ. ເຮົາຖືກລ້ຽງມາພາໃຫຍ່ແບບໃດ, ເຮົາກິນແບບນັ້ນ. ເຮົາກິນຕາມມີຕາມເກີດ, ເຮົາກິນຕາມທີ່ພໍ່ແມ່ພາກິນມາ. ເຮົາກໍເລີຍມັກແນວກິນລົດຊາດເດີມໆ, ແນວກິນອີ່ແມ່, ແນວກິນອີ່ພໍ່. ເຮົາມີວິຖີຜູກພັນຢູ່ກັບທ້ອງໄຮ່ທ້ອງນາ, ກັບມາຍາມໃດກໍໄດ້ຮັບຄວາມສຸກກັບໄປ. ມັນເປັນຄວາມສຸກທີ່ຈິງໃຈ ແລະ ເປັນຄວາມສຸກທີ່ເຮົາຮູ້ສຶກວ່ານີ້ຄືຄວາມສຸກທີ່ແທ້ຈິງ. ມັນບໍ່ແມ່ນຄວາມສຸກທີ່ປຸງແຕ່ງຂຶ້ນມາ, ມັນເປັນຄວາມສຸກທີ່ເກີດຂຶ້ນຈາກໃຈເຮົາ, ເກີດຂຶ້ນຈາກຄວາມຜູກພັນ, ເກີດຂຶ້ນຈາກຊີວິດ. ຊີວິດທີ່ເທື່ອໜຶ່ງເຮົາເຄີຍຖືກລ້ຽງໄວ້ນຳທົ່ງໄຮ່ທົ່ງນາ, ເຮົາຖືກປ້ອນດ້ວຍອາຫານແນວກິນທີ່ມັນບ້ານໆ, ແນວກິນທີ່ຢູ່ໃນຄວາມຊົງຈຳຂອງເຮົາຕະຫຼອດມາ. ພີ່ນ້ອງຄັບ, ນີ້ຄືວິຖີຊີວິດທີ່ເຮົາຈຳຈົດຈຳຈ່ອຢູ່. ສຸດທ້າຍແລ້ວເຮົາກໍເລືອກສິ່ງນີ້. ໃນເມື່ອສູ່ຜູ້ສູ່ຄົນບໍ່ສາມາດຫຼີກໜີຄວາມເປັນຈິງທີ່ເກີດຂຶ້ນກັບຊີວິດຂອງເຈົ້າຂອງໄດ້, ເຮົາກໍຕ້ອງປັບໂຕປັບໃຈຢູ່ກັບມັນໃຫ້ໄດ້, ຮຽນຮູ້ໃຫ້ມັນເປັນປະສົບການຊີວິດ. ເຊື່ອວ່າສູ່ຄົນເຈີບັນຫາທີ່ມັນເກີດຂຶ້ນ, ຊິໜ້ອຍຊິຫຼາຍກໍແຕກຕ່າງກັນໄປ. ແຕ່ເຊື່ອວ່າພໍ້ກັນສູ່ຄົນ. ແຕ່ສັດຈະທຳຊີວິດບອກເຮົາຢູ່ແລ້ວວ່າ ຄົນເຮົາຕາຍສູ່ຄົນ, ຄົນເຮົາມີອາຍຸຫຼາຍຂຶ້ນສູ່ຄົນ, ຄົນເຮົາປ່ວຍສູ່ຄົນ, ບໍ່ມີຜູ້ໃດຫຼີກໜີກັນໄດ້. ມັນຄືທຳມະຊາດ, ມັນຄືທຳມະດາຂອງຊີວິດ. ເພາະສະນັ້ນ ເຮົາຝືນຄວາມເປັນຈິງຂອງຊີວິດບໍ່ໄດ້, ເຮົາກໍຕ້ອງຢູ່ກັບມັນ, ປັບປ່ຽນ, ຫາວິທີການຢູ່ກັບມັນໃຫ້ຢູ່ລອດປອດໄພ, ໃຊ້ຊີວິດບໍ່ປະໝາດ, ຢູ່ກັບມັນ, ມີສະຕິລອບຄອບ. ນີ້ແຫຼະຄັບພີ່ນ້ອງ, ໃນເມື່ອເຮົາປະຕິເສດຄວາມເປັນຈິງທີ່ມັນເກີດຂຶ້ນບໍ່ໄດ້, ເຮົາກໍຕ້ອງຢູ່ກັບມັນໃຫ້ໄດ້. ຢູ່ເພື່ອຮຽນຮູ້, ຢູ່ເພື່ອເຕີບໂຕ. ມື້ໜຶ່ງເຮົາເຕີບໂຕຂຶ້ນ, ເຮົາອາດຊິໃຊ້ຊີວິດບໍ່ປະໝາດຂຶ້ນ. ຕອນເດັກນ້ອຍ ເຮົາອາດຊິປະໝາດ, ເຮົາອາດຈະຫຼົງລະເລີງ, ເຮົາເປັນໄວລຸ້ນ, ເຮົາທ່ຽວ, ເຮົາເຕະ, ເຮົາເລືອດຮ້ອນ. ພໍເຮົາໃຫຍ່ຂຶ້ນ, ສາມສິ່ງທີ່ເຮົາຕ້ອງການກໍຄື ຄວາມສະຫງົບ, ຄວາມສະບາຍ, ຄວາມທຳມະດາ, ທຳມະດາຂອງຊີວິດພີ່ນ້ອງ. ເຮົາຕ້ອງການແຄ່ນີ້ເອງ. ເຮົາບໍ່ໄດ້ໂຫຍຫາອີ່ຫຍັງມາກມາຍ, ເຮົາບໍ່ຢາກຮັບຮູ້ເລື່ອງລາວຂອງຜູ້ໃດ. ເຮົາຢາກຢູ່ເມາະໆແມະໆໃນໂຕຂອງເຮົາ. ເຮົາຢາກກັບມາໃຊ້ວິຖີຊີວິດທີ່ມັນງ່າຍ, ຫາຍໃຈສະດວກຂຶ້ນ, ຫາຍໃຈໂລ່ງຂຶ້ນ. ເຮົາບໍ່ຢາກຝັນໃຫຍ່ ຝັນສູງ ຝັນໄກ. ເຮົາຢາກປັບຂະໜາດຄວາມຝັນຂອງເຈົ້າຂອງໃຫ້ນ້ອຍລົງກວ່າເກົ່າ. ເພາະເຮົາເມື່ອຍມາຫຼາຍແລ້ວ. ເຮົາຢາກຢູ່ເມາະໆແມະໆ, ເຮົາຢາກໃຊ້ວິຖີຊີວິດໃຫ້ມັນງ່າຍຂຶ້ນ, ສະຫງົບຂຶ້ນ, ທຳມະດາ, ທຳມະດາ, ບ້ານໆ. ເຮົາບໍ່ໄດ້ຢາກໄປເດືອດຮ້ອນໃຜ, ເຮົາບໍ່ຢາກໄດ້ຍິນສຽງດັງ, ເຮົາຢາກຢູ່ໃນພື້ນທີ່ສະຫງົບ, ສະຫງົບງຽບຂອງເຮົາ, ເຮົາຢາກມີພື້ນທີ່ຂອງເຮົາ, ໃຊ້ຊີວິດແບບລຽບໆງ່າຍໆ, ບໍ່ຕ້ອງຫວືຫວາ, ບໍ່ຕ້ອງໄປເດືອດເນື້ອຮ້ອນໃຈກັບຜູ້ໃດ. ພໍເຮົາເປັນຜູ້ໃຫຍ່ຂຶ້ນ, ຄວາມຄິດ